ܚܙܘܝ̈ܐ ܡܝܩܪ̈ܐ ܘܪܚܝܡ̈ܐ ܕܣܘܒܘܪܘ TV، ܒܫܝܢܐ ܘܒܫܠܡܐ ܐܦܟܘ ܒܟܪܘܠܬܐ ܚܕܬܐ ܡܝ ܬܚܪܙܬܝܕܢ ܡܘܠܦܠܢ ܕܡܨܠܝܢܐ. ܐܝ ܨܠܘܬܐ ܗܝܐ ܐܘ ܡܘܟܠܐ ܪܘܚܢܝܐ ܕܟܐ ܡܘܙܕ ܐܝ ܗܝܡܢܘܬܐ ܕܐܘ ܒܪܢܫܐ ܡܫܝܚܝܐ. ܘܕܠܐ ܡܝܢܐ ܐܘ ܒܪܢܫܐ ܟܐ ܦܐܫ ܡܚܝܠܐ، ضعيف، ܘܟܐ ܗܘܐ ܟܕ ܦܟܐ ܦܫܝܛܐ ܠܐܘ ܒܝܫܐ ܕܣܝܡ ܐܒܗ ܐܘ ܡܕܐ ܕܟܐ ܒܥܐ. ܐܥܡ̈ܐ ܒܝ ܐܪ̈ܥܬܐ ܟܐ ܡܨܠܢ ܟܠ ܚܕ ܡܢܗ ܠܐܘ ܐܠܗܝܕܗ. ܫܘܐܠܝ ܟܡܝ ܫܐܠ، ܐܚܢܐ ܟܕ ܡܫܝܚܝ̈ܐ ܠܡܢ ܟܐ ܡܨܠܝܢܐ ܘܠܫܢ ܡܢ ܟܐ ܡܨܠܝܢܐ؟ ܐܫ ܫܘܐܠܢ̈ܐ ܐܕܝܘܡ ܐܚܢܐ ܟܐ ܕܪܫܝܢܢܗ ܒܟܪܘܠܬܐ ܕܐܕܝܘܡ ܥܡ ܐܒܘܢ ܡܝܩܪܐ ܝܘܚܢܢ ܗܒܝܠ، ܕܡܝܢܐ ܒܫܝܢܐ ܘܒܫܠܡܐ ܐܒܘܟ ܐܒܘܢܐ، ܒܪܟ ܡܪܝ. ܐܠܗܐ ܒܪܟ، ܒܫܝܢܐ ܘܒܫܠܡܐ. ܫܝܢܐ ܐܒܘܢܐ. ܐܒܘܢܐ، ܒܟܪܘܠܬܐ ܕܦܝܬܐ ܡܫܓܠܢ ܥܠ ܫܪܛܐ ܕܐܘܟܝܬܐ ܬܢܘܝ ܕܝ ܨܠܘܬܐ، ܐܕܝܘܡ ܟܐ ܒܥܝܢܐ ܡܘܕܥܬ ܠܢ، ܐܚܢܐ ܟܕ ܡܫܝܚܝ̈ܐ ܠܡܢ ܟܐ ܡܨܠܝܢܐ؟ ܝܥܢܝ ܐܝ ܨܠܘܬܐ، ܗܠ ܟܐ ܡܨܠܝܢܐ ܠܗ ܗܝܐ ܠܐܠܗܐ ܝܐ، ܗܝܐ ܠܝܢܕܬܐ ܐܠܗܝܐ، ܠܩܕܝܫ̈ܐ ܝܐ؟ ܡܢ ܟܐ ܒܥܟ ܡܚܟܬ ܠܢ ܥܠ ܐܘ ܡܕܢܐ ܐܒܘܢܐ؟ ܫܦܝܪܐ. ܐܘܟܐ، ܝܥܢܝ ܟܐ ܒܥܝܢܐ ܒܪܘܝܚܘܝܬ ܡܚܟܬ ܠܢ. ܓܠܒܐ ܫܦܝܪܐ ܫܘܐܠܢܐ، ܟܡܐ ܕܝܩܢܐ ܫܘܐܠܐ ܐܘܠܨܝܐ ܝܢܐ ܩܐ ܚܝܬܐ، ܠܫܢ ܐܚܢܐ ܟܕ ܡܫܝܚܝ̈ܐ ܕܕܥܝܢܐ ܒܫܪܐ ܠܡܢ ܟܐ ܡܨܠܝܢܐ. ܝܥܢܝ ܐܚܢܐ ܓܠܒܐ ܢܩܕ ܟܕ ܡܠܘܟ، ܐܢܘ ܐܚܢܐ ܢܩܕ ܟܡܝܢܐ ܟܐ ܡܨܠܝܢܐ ܠܩܕܝܫ̈ܐ ܐܘ ܠܝܢܕܬܐ ܐܠܗܐ ܐܘ ܠܐܠܗܐ ܐܘ ܠܡܪܢ ܝܫܘܥ ܡܫܝܚܐ، ܒܠܟܐ ܟܐ ܠܙܡ ܕܕܥܝܢܐ ܟܠ ܚܕ ܐܝ ܨܠܘܬܐ ܐܝ ܕܪܒܐ ܟܙܐ ܠܦܐ ܠܗ. ܐܚܢܐ ܟܐ ܠܙܡ ܕܕܥܝܢܐ ܐܢܘ ܐܝ ܨܠܘܬܝܕܢ ܐܚܢܐ ܟܙܐ ܠܦܐ ܐܠܗܐ ܘܒܒܐ. ܟܐ ܡܩܕܡܝܢܐ ܐܝ ܨܠܘܬܐ ܕܝܕܢ ܐܚܢܐ ܟܕ ܡܫܝܚܝ̈ܐ ܠܦܐ ܐܘ ܒܒܝܕܢ ܕܟܬܝܐ ܒܫܡܝܐ. ܐܝ ܨܠܘܬܬܐ ܟܐ ܡܩܕܡܝܢܐ ܠܗ ܒܘܣܛܐ ܕܐܘ ܡܪܢ ܝܫܘܥ ܡܫܝܚܐ، ܕܟܬܝܐ ܐܘ ܒܪܐ ܕܐܠܗܐ ܕܗܘܝ جسد ܠܫܢ ܐܘ ܚܠܨܝܕܢ. ܡܘܟܐ ܐܚܢܐ ܟܐ ܚܙܝܢܐ ܐܢܘ ܟܠ ܡܕܐ ܕܡܩܕܡܝܢܐ ܠܗ ܠܐܠܗܐ ܘܒܒܐ ܟܐ ܡܩܕܡ ܒܘܣܛܐ ܕܐܘ ܡܪܢ ܝܫܘܥ ܡܫܝܚܐ. ܗܪܟܐ ܟܐ ܚܙܝܢܐ ܐܢܘ ܡܪܢ ܝܫܘܥ ܡܫܝܚܐ ܗܘ ܕܡܠܗ ܠܬܠܡܝ̈ܕܐ، ܡܠܗ ܡܢ ܛܠܒܝܬܘ ܡܐ ܐܠܗܐ ܘܒܒܐ ܒܫܡܝ ܟܐ ܡܬܗܘܠܟܘ. ܡܥܢܬܐ ܐܚܢܐ ܟܐ ܚܙܝܢܐ ܗܪܟܐ ܐܢܘ ܡܫܝܚܐ ܗܘ ܡܠܗ ܕܛܠܒܝܢܐ ܡܐ ܐܠܗܐ ܒܘܣܛܝܕܗ، ܒܘܣܛܐ ܕܐܘ ܡܪܢ ܝܫܘܥ ܡܫܝܚܐ، ܠܐܢܘ ܗܘ ܗܘܝ ܡܣܥܝܐ، واسطة، بين ܐܠܗܐ ܘبين ܐܘ إنسان. ܢܩܚܬ ܣܢܐ ܒܢ ܐܓܪܬܐ ܕܦܘܠܘܣ ܬܡܐ ܟܐ ܚܙܝܢܐ ܐܢܘ ܟܐܡܪ ܟܝܬܐ ܚܕ ܡܣܥܝܐ، ܚܕ وسيط، بين ܐܠܗܐ ܘبين ܐܘ إنسان، ܗܘ ܐܘ ܡܪܢ ܝܫܘܥ ܡܫܝܚܐ ܝܐ. ܘܟܐ ܠܝܒܢ ܕܡܝܢܐ ܕܟܝܬܐ خلاص، ܕܟܝܬܐ ܢܫܐ ܕܩܕܪ ܡܚܠܨ ܐܘ إنسان ܐܫ غير ܡܘ ܡܪܢ ܝܫܘܥ ܡܫܝܚܐ، ܠܐܢܘ ܗܘ ܕܟܬܝܐ ܐܘ ܒܪܐ ܕܐܠܗܐ ܕܗܘܝ جسد ܠܫܢ ܐܘ ܚܠܨܝܕܢ. ܗܬܐ ܕܟܡܝܢܐ ܠܗ ܐܝ ܡܣܥܝܘܬܐ ܕܐܘ خلاص. ܐܢܘ ܗܘ ܕܣܡ ܠܗ ܐܘ خلاص ܡܚܠܘܦܝܢܐ. ܠܝܬ ܢܫܐ ܐܚܪܢܐ ܟܐ ܒܥܐ ܣܝܡ خلاص ܟܕ ܡܠܝ ܡܩܡ ܟܝܟܐ ܐܫ غير ܡܘ ܡܪܢ ܝܫܘܥ ܡܫܝܚܐ. ܗܪܟܐ ܒܠܟܐ ܟܐ ܒܥܝܢ ܢܩܐ ܕܡܫܝܠܬ ܠܝ ܟܡܐ ܕܝܩܢܐ ܥܠ ܐܝ ܡܣܥܝܘܬܐ ܐܘ ܥܠ ܐܝ ܨܠܘܬܐ ܕܝܢܕܬܐ ܐܠܗܐ ܕܩܕܝܫ̈ܐ، ܟܐ ܡܫܝܬ ܐܘ ܫܘܐܠܝܕܘܟ ܘܐܢܘ ܒܬܪ ܢܩܐ ܟܐ ܡܦܢܝܢܐ. ܐܝܢ ܐܒܘܢܐ، ܐܝܢ ܡܐ ܕܝܩܢܬ ܐܘ ܫܘܐܠܐ ܕܒܬܪ، ܐܢܘ ܟܕ ܡܠܘܟ، ܝܥܢܝ ܐܢܘ ܐܚܢܐ ܟܐ ܡܨܠܝܢܐ ܠܐܠܗܐ ܘܒܒܐ ܒܘܣܛܐ ܕܐܘ ܡܪܝܕܢ ܝܫܘܥ ܡܫܝܚܐ. ܐܠܐ ܟܐ ܫܡܥܝܢܐ ܐܚܢܐ ܥܠ ܐܝ ܨܠܘܬܐ ܕܩܕܝܫ̈ܐ ܘܐܝ ܡܣܥܝܘܬܐ ܕܩܕܝܫ̈ܐ. ܟܐ ܒܥܟ ܡܘܕܥܬ ܠܢ ܐܘܟܐ ܒܪܘܝܚܐ ܡܢ ܝܐ ܐܝ ܡܣܥܝܘܬܐ ܕܩܕܝܫ̈ܐ؟ ܡܢ ܟܠ ܦܪܘܣ. ܗܪܟܐ، ܝܥܢܝ، ܐܚܢܐ ܢܩܕ ܟܡܝܢܐ ܟܐ ܡܨܠܝܢܐ ܠܐܠܗܐ ܘܒܒܐ ܒܘܣܛܐ ܕܐܘ ܡܪܢ ܝܫܘܥ ܡܫܝܚܐ، ܠܝܬ ܝܐ ܡܥܢܝܕܐ ܐܢܘ ܐܚܢܐ ܟܕ ܣܘܪ̈ܝܝܐ، ܟܕ ܡܫܝܚܝ̈ܐ أرثوذكس، ܐܢܘ ܠܐ ܟܐ ܡܩܒܠܝܢܐ ܐܝ ܨܠܘܬܐ ܕܝܢܕܬܐ ܐܠܗܐ ܕܩܕܝܫ̈ܐ، ܠܐ، ܚܫܐ. ܒܣ ܟܠ ܚܕ ܟܬ ܠܗ ܐܝ ܕܪܓܝܕܗ، ܟܬ ܠܗ ܐܝ ܕܘܟܬܝܕܗ ܒܝ ܨܠܘܬܝܕܢ. ܗܪܟܐ ܐܚܢܐ ܟܡܝܢܐ ܠܗ ܬܚܫܦܬܐ ܕܩܕܝܫ̈ܐ. ܡܥܢܝܕܐ ܐܢܘ ܐ ܩܕܝܫ̈ܐ ܘܥܠ ܪܫܝܗܝ ܝܡܝܕܢ ܝܢܕܬܐ ܐܠܗܐ، ܝܡܐ ܕܐܠܗܐ، ܗܢܐ ܟܐ ܡܨܠܢ ܐܥܡܝܢܐ ܘܡܚܠܘܦܝܢܐ. ܐܚܢܐ ܒܘܫ ܗܝܡܐ ܟܬ ܠܢ ܩܘܠܐ ܓܠܒܐ ܒܣܝܡܐ ܬܡܐ ܟܡܝܢܐ ܠܗ: ܠܟ نتكاشف ܕܥܡܢ ܘܚܠܘܦܝܢ ܬܗܘܝܢ ܡܦܝܣܢܝܬܐ. ܝܥܢܝ ܟܐ ܛܠܒܝܢܐ ܡܢܟ ܝܢܕܬܐ ܐܠܗܐ ܠܫܢ ܐܥܡܝܢܐ ܘܡܚܠܘܦܝܢܐ ܕܘܬ ܗܬ ܕܟܐ ܡܬܪܓܬ ܠܫܢܝܢܐ. ܐܝ ܡܣܥܝܘܬܐ ܕܩܕܝܫ̈ܐ ܐܘ ܐܝ ܨܠܘܬܐ ܕܩܕܝܫ̈ܐ ܦܪܝܫܬܐ ܝܐ ܡܝ ܨܠܘܬܐ ܕܟܐ ܡܩܕܡܝܢܐ ܠܗ ܠܐܠܗܐ ܒܘܣܛܐ ܕܐܘ ܡܪܢ ܝܫܘܥ ܡܫܝܚܐ. ܬܡܐ ܐܝ ܨܠܘܬܐ ܕܡܝܢܐ ܕܟܐ ܡܩܕܡܐ ܒܘܣܛܐ ܕܐܘ ܡܪܢ ܝܫܘܥ ܡܫܝܚܐ ܗܝܐ ܕܐܘ خلاص ܝܐ، ܗܝܐ كفارة ܝܐ، ܗܝܐ ܦܘܪܩܢܐ ܝܐ. ܗܪܟܐ ܟܬܝܐ ܕܝܢܕܬܐ ܐܠܗܐ ܕܩܕܝܫ̈ܐ ܟܬܝܐ ܟܕ ܬܚܫܦܬܐ، ܐܢܘ ܗܢܐ ܟܐ ܡܩܕܡܝ ܐܥܡܝܢܐ ܐܝ ܨܠܘܬܐ. ܩܝܐ؟ ܠܐܢܘ ܐܚܢܐ ܟܕ ܡܫܝܚܝ̈ܐ ܟܐ ܡܗܝܡܢܝܢܐ ܐܢܘ ܗܢܝ ܩܪܝܒܐ ܝܢܐ ܡܐ ܐܠܗܐ. ܗܢܝ عايشي حياة ܪܘܚܢܝܐ ܩܪܝܒܐ ܡܐ ܐܠܗܐ. ܡܘܟܐ ܟܐ ܡܬܝܩܢܝܢܐ ܐܢܘ ܐܝ ܨܠܘܬܐ ܐܝܢܐ ܩܕ ܟܐ ܡܩܕܡܝ ܠܗ ܘܗܢܐ ܩܪܝܒܐ ܡܐ ܐܠܗܐ، ܟܐ ܡܬܩܒܠܘ ܐܝ ܨܠܘܬܬܐ ܘܐܝ ܨܠܘܬܝܕܢ ܐܥܡܝܐ. ܝܥܢܝ ܗܢܐ ܟܘܢ ܐܥܡܝܢܐ ܡܨܠܝܢ̈ܐ. ܗܪܟܐ ܟܐ ܒܥܝܢ ܢܩܚܬ ܣܢܐ ܕܡܫܓܠܝܢܐ ܥܠ ܡܕܐ ܓܠܒܐ ܐܘܠܨܝܐ، ܐܢܘ ܐܚܢܐ ܐܝ ܥܕܬܐ ܚܕ ܓܘܫܡܐ ܝܐ. ܐܝ ܥܕܬܐ ܟܕ ܟܡܝ ܗܕܡ̈ܐ ܒܚܕ ܓܘܫܡܢܐ. ܟܝܬ ܠܢ ܐܝ ܥܕܬܐ ܕܟܬܝܐ ܙܟܝܬܐ، ܘܐܝ ܥܕܬܐ ܕܟܬܝܐ ܗܪܟܐ ܥܠ ܐܪܥܐ ܗܫ ܕܟܐ ܡܓܗܕܐ. ܐܚܢܐ ܕܡܝܢܐ ܐ ܩܕܝܫ̈ܐ ܟܕ ܟܡܝ ܕܢܩܝܠܝ ܡܚܐ، ܝܥܢܝ ܕܡܛܢ ܠܐܝ ܥܕܬܐ ܕܟܬܝܐ ܙܟܝܬܐ، ܕܡܝܢܐ ܕܗܘܢ ܩܪܝܒܐ ܡܐ ܐܠܗܐ. ܐܚܢܐ ܕܟܬܢܐ ܥܠ ܐܪܥܐ ܟܐ ܛܠܒܝܢܐ ܡܢܝܗܝ ܐܢܘ ܗܢ ܕܗܘܢ ܩܪܝܒܐ ܡܐ ܐܠܗܐ، ܕܡܨܠܢ ܡܚܠܘܦܝܢܐ، ܠܫܢ ܐܝ ܨܠܘܬܝܕܢ ܐܚܢܐ ܣܢܐ ܕܡܬܩܒܠܘ ܓܒ ܐܘ ܡܪܝܐ ܐܠܗܐ. ܐܝܢ ܐܒܘܢܐ. ܐܒܘܢܐ، ܥܕܘ ܗܬ ܡܫܓܠܘܟ ܥܠ ܐܝ ܡܨܥܝܘܬܐ ܕܩܕܝܫ̈ܐ ܘܐܚܢܢ ܟܡܨܠܝܢܐ ܠܐܠܗܐ ܒܘܣܛܐ ܕܡܪܝ ܕܢ ܝܫܘܥ ܡܫܝܚܐ. ܟܝܬ ܡܕܐ ܗܘ ܚܕ ܡܬܠܐ ܡܘ ܟܬܒܐ ܡܩܕܫܐ، ܟܝܒܘܟ ܡܫܓܘܠܐ ܥܠܝܗ، ܠܚܬܐ ܕܡܝܢܐ ܕܡܣܬܟܠܝܢܐ ܙܬܪ ܥܠ ܐܘ ܡܕܢܐ؟ ܐܝ، ܓܠܒܐ ܐܘܠܨܘܝܐ ܚܕ ܡܛܐ ܚܕ ܟܡܝ ܡܬܠܐ ܡܘ ܟܬܒܐ ܩܕܝܫܐ، ܠܐܢ ܐܢܐ ܩܕ ܡܫܓܠܝܢܐ ܚܕ ܐܝܡܢ ܕܠܐ ܡܛܝܢܐ ܡܕܐ ܡܘ ܟܬܒܐ ܩܕܝܫܐ، ܣܢ ܚܕ ܕܘܡܐ ܒܠܟܐ ܗܢܐ ܪܢܝܐ، ܗܢܐ ܟܡܛܢܐ ܡܓܒܝܐ. ܐܘ ܟܬܒܐ ܩܕܝܫܐ ܟܡܚܟܐ ܠܢ ܥܠ ܐܝ ܡܨܥܝܘܬܐ ܕܩܕܝܫ̈ܐ. ܕܟܡܚܟܐ ܠܢ ܐܝ ܕܪܒܐ ܕܡܝܢܐ ܢܫ̈ܐ ܕܟܬ ܗܘܝ ܟܝܢ̈ܐ، ܕܛܠܒܐ ܡܐ ܐܠܗܐ ܘܐܠܗܐ ܫܡܥ ܠܝ ܫܓܠܝܬ̈ܐ. ܕܡܝܢܐ ܟܬܠܢ ܡܬܠܐ ܡ ܐܒܪܗܡ. ܐܝܢܐ ܩܕ ܡܝܢܐ ܕܡܠܐܟܐ ܐܬܢ ܡܪܠܗ إنه ܐܚܢܢ ܟܬܠܢ ܡܙܠܐ ܠܣܕܘܡ ܘܥܡܘܪܐ ܛܡܐ ܠܫܡ ܡܘܩܕܝܢܐ ܠܗ، ܘإنه ܐܒܪܗܡ ܒܕܐܠܗ ܟܐܡܪ ܟܛܘܠܒ ܕܡܝܢܐ ܠܘ ܥܡܐ ܘܟܐܡܪ ܗܟܐ ܕܚܘܙܬ 40، 50 ܫܚܨܐ، ܘܒܩܡܬܐ ܡܠܐ ܠܗ 50، ܡܠܐ ܕܚܘܙܬ 50 ܫܚܨܐ ܟܝܢ̈ܐ، ܟܡܘܩܕܬ ܐܝ ܡܕܝܢܬܬ̈ܐ؟ ܡܠܐ ܠܐ، ܕܚܙܝܢܐ 50 ܠܐ ܟܡܘܩܕܢܐ ܠܗ. ܒܬܪܢܚܬ 45، ܒܬܪܢܚܬ 40، 30، ܒܚܪܬܐ ܚܕ ܟܡܝ ܡܩܒܠܗ ܐܝ ܡܨܥܝܘܬܐ ܕܡܝܢܐ ܕܐܒܪܗܡ، ܕܟܬ ܗܘܐ ܟܝܢܐ، إنه ܡܠܐ ܠܗ ܚܬܐ ܕܚܙܝܢܐ 10 ܫܚܨܬ ܒܐܝ ܡܕܝܢܬܬ̈ܐ ܠܐ ܟܡܚܪܢܐ ܠܗ. مع الأسف ܠܐ ܚܙܐ ܠܗ، ܡܘܚܐ ܚܕ ܟܡܝ ܐܬܝ ܐܘ ܕܝܢܐ ܥܠܝܗ. ܟܝܬ ܢܩܚܬܐ ܟܚܙܝܢܐ ܐܠܗܐ ܐܝܢܐ ܩܕ ܩܚܝܪ ܡܘ ܥܡܐ ܕܝܣܪܝܠ ܢܦܝܩܐ ܡܐ ܡܨܪܝܢ، ܐܝܢܐ ܩܕ ܡܘܫܐ ܡܬܟܫܦ ܠܗ ܠܫܢܝܗ، ܡܬܪܓܐ ܠܗ ܠܫܢܝܗ ܕܐܠܗܐ ܠܐ ܡܚܪܘ ܐܘ ܥܡܢܐ، لأن ܐܘ ܥܡܢܐ ܡܪܚܩ ܠܗ ܡܐ ܐܠܗܐ، ܦܐܫ ܟܥܒܕ ܐܘ ܨܠܡܐ، مع الأسف، ܝܥܢܝ ܠܐ ܗܘܝ ܠܗ ܓܠܒܐ ܢܦܩ ܡܐ ܡܨܪ، ܐܠܐ ܒܥܝܢ̈ܐ ܙܒܢܘܣܬܢܐ ܚܕ ܟܡܝ ܕܥܪ ܪܚܩ ܡܐ ܐܠܗܐ. ܡܘܚܐ ܡܘܫܐ ܐܝܢܐ ܩܕ ܛܠܒ ܠܗ ܡܐ ܐܠܗܐ إنه ܕܠܐ ܡܚܪܘ ܐܘ ܥܡܢܐ، ܐܠܗܐ ܫܡܥ ܐܝ ܡܨܥܝܘܬܐ ܐܘ ܐܝ ܨܠܘܬܐ ܕܘ ܥܒܕܐ ܕܡܘܫܐ، ܘܠܐ ܡܚܪܘ ܠܗ ܐܘ ܥܡܢܐ. ܗܪܟܐ ܟܚܙܝܢܐ إنه ܗܢܝ ܡܬܠ̈ܐ ܝܢܐ ܡܝ ܕܝܬܝܩܐ ܥܬܝܩܬܐ. ܡܝ ܕܝܬܝܩܐ ܚܕܬܘܣܬܢܐ. ܝܥܢܝ، ܡܢ ܟܝܬ ܐܒܘܢܐ ܡܝ ܕܝܬܝܩܐ ܚܕܬܐ؟ ܛܡܐ ܟܚܙܝܢܐ ܕܡܝܢܐ ܝܥܩܘܒ ܐܘ ܫܠܝܚܐ ܟܐܡܪ ܡܨܠܝܐ ܠܫܢ ܚܕܕ̈ܐ. ܛܠܒܐ ܠܫܢ ܚܕܕ̈ܐ، إنه ܐܚܢܢ ܚܕ ܐܚܢܢ̈ܐ ܒܚܕ ܓܫܡܐ، ܐܘ ܟܝܬ ܗܕܡ̈ܐ ܒܚܕ ܓܫܡܐ ܕܝ ܥܕܬܐ، ܟܛܠܒܝܢܐ ܠܫܢ ܚܕܕ̈ܐ، ܟܡܨܠܝܢܐ ܠܫܢ ܚܕܕ̈ܐ، ܘܝܥܩܘܒ ܟܛܘܠܒ ܐܘ ܡܕܢܐ. ܦܘܠܘܣ ܐܘ ܫܠܝܚܐ ܕܟܬܝܐ ܐܘ ܪܒܐ، ܚܕ ܟܡܝ، ܟܐܡܪ ܡܨܠܝܐ ܠܫܢܝܢܐ. ܝܥܢܝ normal ܥܕܘ ܐܚܢܢ ܕܡܝܢܐ ܐܘ ܪܒܐ ܗܘ ܟܐܡܪ ܕܡܝܢܐ ܟܡܨܠܐ ܠܫܢܢ ܢܥܝܡܐ. ܒܣ ܐܝܢܐ ܩܕ ܦܘܠܘܣ ܐܘ ܫܠܝܚܐ ܕܐܡܪ ܠܐ ܡܗܝܡܢ، ܕܐܡܪ ܡܨܠܝܐ ܡܚܠܘܦܝܢܐ، ܛܠܒܐ ܠܫܢܝܢܐ، ܗܪܟܐ ܟܚܙܝܢܐ إنه ܐܝ ܡܨܥܝܘܬܐ، ܐܝ ܨܠܘܬܐ ܠܫܢ ܚܕܕ̈ܐ، ܓܠܒܐ ܡܕܐ ܐܘܠܨܘܝܐ ܒܚܝ ܕܢ ܐܚܢܢ ܚܕ ܡܫܝܚܝ̈ܐ. ܝܥܢܝ ܗܪܟܐ ܟܡܬܝܩܢ ܗܢܝ ܡܬܠ̈ܐ ܡܘ ܟܬܒܐ ܩܕܝܫܐ ܢܣܬܐ ܕܟܡܚܘܠܢ ܡܐ ܩܝܣ مهم ܐܝ ܡܨܥܝܘܬܐ ܚܕ ܟܡܝ ܕܩܕܝܫ̈ܐ، ܘطبعاً ܥܠ ܪܫܝܗ ܐܝܢ ܕܐܬܐ ܠܗ ܝܡܐ ܕܢ ܡܪܝܡ. ܐܡܝܢ. ܐܡܝܢ. ܬܘܕܝ ܐܒܘܢܐ ܣܓܝ، ܠܘ ܙܒܢܐ، ܝܥܢܝ ܠܝ ܡܘܕܥܢܘܬܐ ܕܗܘܠܘܟ ܠܢ ܐܕܝܘܡ ܡܘܕܥܢܘܬܐ ܪܘܚܢܝܬܐ ܥܠ ܐܝ ܡܨܥܝܘܬܐ ܕܩܕܝܫ̈ܐ ܘܠܡܢ ܟܡܨܠܝܢܐ ܐܚܢܢ، ܬܘܕܝ ܣܓܝ، ܐܒܘܢܐ ܒܪܟ ܡܪܝ. ܚܙܝ̈ܐ ܡܝܩܪ̈ܐ، ܗܘܚܐ ܟܡܛܝܢܐ ܠܘ ܚܘܬܡܐ ܕܝ ܟܪܘܠܬܐ ܕܐܕܝܘܡ ܡܝ ܬܚܪܙܬܐ ܡܘܠܦ ܠܢ ܕܡܨܠܝܢܐ، ܘܕܐܝܒܐ ܐܕܥܝܢܐ إنه ܐܚܢܢ ܠܡܢ ܟܡܨܠܝܢܐ، ܐܝ ܨܠܘܬܐ ܕܢ ܟܡܫܕܪܐ ܠܘ ܐܒܐ ܫܡܝܢܐ، ܒܘܣܛܐ ܕܘ ܡܪܝ ܕܢ ܝܫܘܥ ܡܫܝܚܐ، ܘܐܕܥܝܢܐ ܣܬܐ ܒܚܕ ܡܫܓܠܐ ܐܘ ܐܒܘܢܐ ܥܠ ܐܝ ܡܨܥܝܘܬܐ ܕܩܕܝܫ̈ܐ، ܘܐܝ ܡܨܥܝܘܬܐ ܕܝ ܒܬܘܠܬܐ ܡܪܝܡ. ܗܘܚܐ ܬܘܕܝ ܣܓܝ ܕܡܝܢܐ ܐܠܟܘ، ܠܘ ܙܒܢܐ ܕܦܪܫܟܘ ܠܘ ܚܙܘܝܐ ܕܝ ܬܚܪܙܬܐ. ܟܬܠܢ ܣܒܪܐ ܕܚܙܝܢܟܘ ܐܝ ܫܒܬܐ ܕܐܬܐ ܒܥܝܢ̈ܐ ܙܒܢܐ ܒܣܝܡܐ ܚܕܬܐ، ܘܥܕܘ ܟܕ ܚܬܡܝܢܐ ܐܝ ܬܚܪܙܬܐ ܒܨܠܘܬܐ ܡܘ ܐܒܘܢܐ ܝܘܚܢܢ ܡܝܩܪܐ. ܐܦܩܘܕ ܐܒܘܢܐ. ܬܘܕܝ ܣܓܝ. ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܘܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܝܐ ܐܘ ܡܪܝ ܕܢ ܝܫܘܥ ܡܫܝܚܐ، ܗܬ ܕܡܠܘܟ ܠܬܠܡܝ̈ܕܘܟ ܡܢ ܛܠܒܝܬܘ ܒܫܡܝ، ܡܘ ܐܒܐ ܓܡܝܬܐ ܗܘܠܟܘ. ܐܕܝܘܡ ܐܚܢܢ ܝܐ ܪܒ ܒܘ ܫܡܝܕܘܟ ܐܘ ܩܕܝܫܐ ܟܛܠܒܝܢܐ ܕܡܒܪܟܬ ܠܢ، ܕܡܢܗܪܬ ܐܗ ܚܝ̈ܐ ܕܢ، ܘܕܡܒܪܟܬ ܐܘ ܫܘܓܠܝ ܕܢ، ܘܕܡܣܬܥܡܠܬ ܠܢ ܠܘ ܫܘܒܚܐ ܕܘ ܫܡܝܕܘܟ ܐܘ ܩܕܝܫܐ. ܟܛܠܒܝܢܐ ܢܩܚܪܬܐ ܝܐ ܪܒ ܒܨܠܘܬܐ ܕܝ ܝܡܝܕܘܟ ܐܝ ܩܕܝܫܬܐ، ܘܕܩܕܝܫ̈ܐ ܟܠܗ، ܕܗܘܢ ܚܒܪ̈ܢܐ ܠܫܢܘܟ، ܪܘܚܡܐ ܠܫܢܘܟ، ܘܗܘܢ ܡܬܠ̈ܐ ܠܫܢܝܢܐ، ܕܗܢܐ ܣܬܐ ܥܝܫܝ ܒܚܝ ܕܝ ܪܘܚܢܝܘܬܐ ܕܡܒܪܟܬ ܠܢ. ܐܚܢܢ ܟܠܝܢܐ ܟܕܥܝܢܐ ܚܕܕ̈ܐ، ܟܕܥܝܢܐ ܪܘܚܝܢܐ ܕܟܬܢܐ ܚܕ ܓܫܡܐ، ܕܟܬܝܐ ܐܝ ܥܕܬܝܕܘܟ ܐܝ ܩܕܝܫܬܐ، ܚܕ ܟܡܨܠܐ ܠܫܢ ܐܚܪܢܐ. ܘܗܬ ܝܐ ܪܒ ܛܠܒ ܠܘܟ ܠܫܢܝܢܐ. ܒܘܠܐ ܠܝܘ ܕܚܫܝܕܘܟ ܡܨܠܐ ܠܘܟ ܡܚܠܘܦܝܢܐ. ܘܐܚܢܢ ܟܕܥܝܢܐ ܐܝ ܨܠܘܬܬܐ ܟܡܬܩܒܠܐ. ܟܛܠܒܝܢܐ ܡܢܘܟ ܕܡܒܪܟܬ ܠܢ، ܘܗܘܐ ܫܘܒܚܐ ܠܘ ܫܡܝܕܘܟ ܠܥܠܡ ܥܠܡܝܢ. ܐܡܝܢ. ܬܘܕܝ ܐܒܘܢܐ ܣܓܝ ܢܩܠܐ ܚܪܬܐ. ܬܘܕܝ. ܦܘܫܘܢ ܒܫܠܡܐ.